କାହିଁକି ଡାକିଲ ମତେ? ଆଗୋ କାହିଁକି ଡାକିଲ ମତେ ଦୂତିକା ଦୂତିକା ବୋଲି? କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ହଁ। ଆରେ କାହିଁକି ଡାକିଲ ମତେ ଦୂତିକା ଦୂତିକା ବୋଲି? କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ଭାଙ୍ଗିଥିଲେ ଗଢ଼ି ଦେବି ଗୋ, ହଜିଥିଲେ ମୁଇଁ ଖୋଜି ଦେବି। କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ତୁମରଟା ଯଦି ଭାଙ୍ଗି ଯାଇଛେ ବେଲେ ମୁଇଁ ଗଢ଼ି ବି ଦେଇ ପାରମି, ହେଲେ ହଜି ଯାଇଛେ ବେଲେ ମୁଇଁ ଖୋଜି ବି ଦେଇ ପାରମି। ଆଗୋ ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ବାବୁ ଗୋ, ହଁ। ତୁମର କିଛି ଅସୁବିଧା ନି ତ? ହେଇଛେ। ଅସୁବିଧା ନି ଥିଲା। ଯଦି ଅସୁବିଧା ଅଛେ, ହଁ। ଯଦି ତୁମରଟା ହଜି ଯାଇଛେ ବେଲେ ମୁଇଁ ଖୋଜି କରି ଆନି ଦେଇ ପାରମି। ଆର୍ ଏନ୍ତା ଭଙ୍ଗା ରୁଚା ଅଛେ ବେଲେ ମୁଇଁ ତାନେ ଗଢ଼ି ବି ଦେଇ ପାରମି। କାଏଁ କି ମୁଇଁ ଏବେ ମିସ୍ତ୍ରୀ କାମ କଲି ନ ଗୋ। ହଁ, ହଁ, ହଁ। ଜୁହାର ମା, ମିସ୍ତ୍ରୀ ଏନ୍ ଗୋ। ମିସ୍ତ୍ରୀ ଏନ୍ ଗୋ। ହଁ। ମିସ୍ତ୍ରୀ କରୁଛେ। ନୁଡ଼ା ସରକାର ଯାଇକରି ସମାନ କରସ କାଁ ବୋଲଛି। ପୁରା ସମାନ। ହେଁ? ଆଗୋ ବାବୁ, ହଁ। ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ହେ ତୁମ ଡାକ କର୍ଣ୍ଣେ ଶୁଣି ଗୋ ସରମେ ବୋଇଲି ଚାଲି। କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ହଁ। ଆମର ବୁଢ଼ା ଲାଜେ ଟିକେ ହଉଛନ୍ ଗୋ। ହେଲେ ବଇଦେସନ୍ ଆଗେ ଆଗେ, କାଁ କରବ, ହେଲେ ଟିକେ ଲାଜେ ହଉଛନ୍। ନାଇଁ ହେବେ କେଁ? ଆଗୋ କି ପାଇ ଡାକିଲ ପୁଣି ଗୋ, ଛୁଆ କାନ୍ଦେ ମୋର୍ କୁଇଁ କୁଇଁ ଗୋ, ବାବୁ କାନ୍ଦେ ମୋର୍ କୁଇଁ କୁଇଁ। ଆଗୋ ବାବୁ, ମୋର୍ ଘରେ ଛୁଆ ପିଲା କାନ୍ଦୁଥିବେ, କାଁ ଥିଲେ ବୁଢ଼ା ବି ପଲେଇ ଆଇଛନ୍ ବେଲେ, ସେ ଛୁଆ ପିଲା ଘରେ ଛାଡ଼ିକିରି ପଲେଇ ଆଇଛେ। ଆଗୋ କେତେଟା ଛୁଆ ଯେ ଗୋ? ଇହାଦେ ଗୁଟେ ଛୁଆ ହେଇଥିଲା, ବଡ଼ ହେଲାନ ଯେ। ଏଟା ବଡ଼ଟା, ସାନଟା ବେର ଅଛେ ତାଲି। ସେ ସାନଟା ଯେନ୍ ପିଉଛେ ତା? ପିଉଛେ ତାଲି ଗୋ। ମାନେ ଛାଡ଼ିକିରି ଆଇଛୁ ବୋଇଲେ। ଇ ବୁଢ଼ା ବି ଦେଖ ତ ଛାଡ଼ିକିରି, ଆଗୋ, ଟାଇଟ୍ ଦେଇକିରି ଆଇଛ କି ନି ଆସି? ଟାଇଟ୍ ଦେଇଛ କି ନି? ହଁ, ପିଉଛେ ପରେ ଟାଇଟ୍ ଦେଇଛ। ଆଗୋ ବାବୁ, ଗୃହର, ଦେଖ ତ, ଆର୍ କି ପାଇଁ ଡାକିଲ ପୁଣି ଗୋ, ଛୁଆ କାନ୍ଦେ ମୋର୍ କୁଇଁ କୁଇଁ, ବାବୁ କାନ୍ଦେ ମୋର୍ କୁଇଁ କୁଇଁ। ଏ ଗୀତେ ବାସା ଡମରୁ ଗୋ, ଏତିକି ବିନତି ମୋର ମା, ଏତିକି ବିନତି ମୋର। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆହେ ଶ୍ରୀକୃଷ୍ଣ ବୋହିଲେ ଜାଣୁ ନାହିଁ କି? ହଁ। ରଙ୍ଗା ଅବତାର ଯହିଁ ପାଇକି ଗୋ ଗୋପାଳଣି ତଳେ ମୁହିଁ। ଆରେ ଆଜ ଯାଏ ବଶ୍ୟ କରିବଇଁ ରାସ। ଦୂତୀ। ଆଗୋ ଆଜ ଯାଏ ବଶ୍ୟ କରିବଇଁ ରାସ। ହଏ, ହଏ। ହେ ଦୂତୀକେ ଗୋ। ହଁ, ହଁ। ସଖୀରେ ଗୋପୀମାନେ ହେଲେ ନାହିଁ ଗୋ, ଗୋପୀମାନେ ହେଲେ ନାହିଁ। ନା, ଆଗୋ ବାବୁ, ଇ ଗୋପପୁରେ ଯେତ୍କି ଗୋପୀ ଅଛନ୍, କିହେ ତମକୁ ନି ଚିହ୍ନି? ନାଇଁ। କିଏ ତୁମର ବିନା ମତେ କିଏ ଜାନିଛେ ଇନ ଭଲ କରି ଗୋ? ମୋର୍ ବିନା ଆର୍ କିହେ ନି ଚିହ୍ନି। ଆର୍ ତମେ ଦିନେ ମତେ ଉଦ୍ଧାର ନାଇଁ କରବ। ହଁ। ଇନେ ଆର୍ ମୋର୍ ବୋଲିକିରି କିଏ ଅଛି? ଯେ ବାବୁ ଗୋ, ତାହେଲେ ତୁମର ଅସୁବିଧାଟା କାଣା? ତୁମକୁ କାଣା ଅସୁବିଧା ହେଲା ମତେ କହ। କହେବ ବେଲେ ସିନା ଜାନମି ଗୋ ବାବୁ, ନାହେଲେ କେନ୍ତା କରି ଜାନମି? କହିଦେ, କହିଦେ ପିଲା, କହିଦେ। ସଖା, ତାହେଲେ କହିଦେବାର ଲାଗି ପଡବା। ହଁ, ହଁ। ହୋଏ, ହୋଏ। ଆଗୋ ଜ୍ୟୋତି। ଉଆ, ଉଆ। ହେ ଆଜି ବେଲେ ବୁଡ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ। ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଏ ମିତୁଆ! ମା କିଏ ରେ? କେ ଜାନେ ମା, କେ ମୁଇଁ ଜାନିଛି ରେ ତୋ ମା କାହେଲେ କହେସି ହେ। ଚିହ୍ନିଛୁ କାଁ ଗୋ ମା, କିଏ ଯେ? ମୁଇଁ ହେଲେ କେନ୍ତା ଜାନସି ଗୋ? ହେ ଆଜି ବେଲେ ବୁଡ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଆହା। ହେଇଥିବା, ହେଇଥିବା ନା ଗୋ। ଟିକିଲି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ଏଁ? ମାମୁଁ ଗୋ, ମୋର୍ ମକରକେ ନି କହେବାର୍ ତ, ହେମନେ ତ ବାଙ୍ଗରିଟା। ହେ। ଆଗୋ ଜ୍ୟୋତି। ଉଆ, ଉଆ। ହେ ଆଜି ବେଲେ ବୁଡ଼ାକେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ହେଇ ସେ ଚିକନି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ହେ କାର ଘରର ବୁହାସେନ୍ ଗୋ ଦୂତୀ, କାର ଘରର ବୁହାସେନ୍। ତୁତେ ଲାଜ୍ ନି ରହି ଛାର୍ ପୁଅ। ଦୂତୀ। ଉଆ। ଆରେ କେନ୍ତା ହେଇଥିଲା ଜାନିଛ? କାଣା ଗୋ? ଆଗୋ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ସେ ନନିରେ ହାତେ ମେଟାଲ ଚୁରି। ମେଟାଲ ଚୁରି ପିନ୍ଧଛନ୍? ହଁ। ମେଟାଲ ନା ଗୋ ବାବୁ, ପଥର ବୋଲଛି। ତୁମେ ସବୁ ନିଘା କରୁଛ। ଆଗୋ ଦୂତୀ, ଉଆ। ଯାହାକେ ଯେ ଭଲ ପାଏସି, ହଁ। ତାର ନଖମୁଣ୍ଡିନୁ ଶ୍ରୀବାଲ ତକ୍ ଦେଖସି ଗୋ। ସତେ? ହଁ। ଆର୍ କାଣା ହେଇଛେ ଗୋ ବାବୁ? କେନ୍ତା ହେଇଛେ ଜାନିଛ? ହଁ, ହୁଏ। ଏ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ନନିରେ ହାତେ ମେଟାଲ ଚୁରି। ହେ ଯା ତର ତର ମାରେ ସଲ ସଲ ଗରିଆ ଗଲା ପୁରୀ। ହଁ। ହେ ଯା ତର ତର ମାରେ ସଲ ସଲ ଗରିଆ ଗଲା ପୁରୀ। ତମେ କେନ୍ତା କଲ? ଆର୍ କେନ୍ତା ହେଇଥିଲା ନା ଗୋ ବାବୁ। ଆର୍ ତୁମେ କେନ୍ତା କଲ ଗୋ ପିଲା? ଆରେ ଠିଆ ହେଇଥିଲୁ ଆମେ ଦୁହି ଜଣ। ଏ, ତୁମେ ଦୁଇ ଲୋକ? ଠିଆ ହେଇଥିଲୁ, କାଁ କରମୁ ରେ ମା? ହେମାନେ ଗୁହୁଡ଼ାରେ ଥିଲେ, ଆମେ ଦୁଇ ଲୋକ କାଁ କରତୁ? ଯେ କାଁ ହେଲା ସେନେ? କେନ୍ତା କଲେ ଜାନିଛ? କେନ୍ତା କଲେ ଆରେ ବାବୁ? ଠିଆ ହେଇଥିଲୁ ଆମେ ଦୁହି ଜଣ, ଦିଏ ଝିଟି ଦେଲା ପାଏନ୍। ସେ ନନି ଦିଏ ଝିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଝିଟି ଦେଲା ପାଏନ୍। ଏ ମା, ହେ ଭାଇ, କେ କରମ ହେଲେ କଲା କାଁ ଗୋ ଏଟା? ହଁ। ପାଏନ୍ ଝିଟି ଦେଲା ବେଲେ କରମ ହେଲା କଲା କାଁ ଏଟା? ଆମେ ଆର୍ କାଁ କରତୁ ରେ ମା, ଆମର ମୁଇଁ ହେଇଥିଲେ କହେ ଧୁଇଲେ ହେଲେ ମୁଠେ ଝିଟି ଦେଇତି, ତୁମେ କେନ୍ତା କଲ? ଆମେ ଉତ୍ପତିଆ ପିଲା ରେ। ମତେ ତ ଯାହାକି ଛାଡ଼ ମୋର କଥା। ହଁ। ଇ ମା ପର ଗେଠୁକେ, ହଁ। ଇଟାକେ ଜହ ଝିଟ। ମୁଇଁ ଛୁଆ ବେଲେ ହେନ୍ତା ହଉଥିଲି, ହଜିଆ ହଉଥିଲି ଗୋ। ହଏ, ହେଥିଲାଗି ତ। ଆଗୋ ଦୂତୀ। ଆରେ ଠିଆ ହେଇଥିଲୁ ଆମେ ଦୁଇ ଜଣ, ଦିଏ ଝିଟି ଦେଲା ପାଏନ୍, ସେ ନନି ଦିଏ ଝିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଝିଟି ଦେଲା ପାଏନ୍। ହେଇ ସେ ଲହ ବାଙ୍ଗିରି ଚିକନି କାଲି ପୁଟକି ନନି କାର ଘରର ବୁହାସେନ୍। ସେ ଲହ ବାଙ୍ଗିରି ଚିକନି କାଲି ପୁଟକି ନନି କାର ଘରର ବୁହାସେନ୍। ଦୂତୀ। ଉଏ। ଆରେ କେନ୍ତା ହେଇଛେ ଜାନିଛ? ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ବେଲେ ତୁମେ ଦୁହି ଲୁକ ଦେଖା ତୁକି ହେଲ କେ? ଯେତେବେଲେ ଆମର ଦୁହି ଲୁକର ମୁହଁଟା ପୁରା ସାମନା ସୁମନି ନି ହେଇଗଲା, ହଁ। ଏନ୍ତା ବଦରିଆ ଗୁଟେ ଚାଟି ଧରିଆ ହସିଟେ ହସି ଦେଲେ। କିଏ ହସଲା? ତୁମେ କି ତୁମର ମାଇ? ବାରି ହେଲ ନ? ହଁ, କିଏ ସେ? ମୁଇଁ କେନ୍ ମାଇ ମୁଆଁ ବୋଲଛେ। ହେଁ, ମୁଇଁ ଡାଉଟରେ କହୁଛେ, ମୋର ମକର ହେଇଛେ ବୋଲିକରି। ନାଇଁ, ନାଇଁ, ମୁଇଁ ମାଇ ମୁଆଁ ତ ନାଇଁ ବୋଲବାର୍। ଗୋପ, ନାଇଁ, ତୁମେ ନାଇଁ ବୋଲବାର୍ ସତ୍, ହେଲେ ଇ ଗୋପରେ ଯେନ୍ ହିସାବରେ ତୁମେ କହୁଛ, ତୁମର ମାଇ ବିନୁ ଅନ୍ୟ ଲୋକ ହେନ୍ତାଟା ନାଇଁ ନ ଗୋ ବାବୁ। ଆଗୋ ଦୂତୀ, ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ତୁମେ କେନ୍ତା କଲ? ଯେତେବେଲେ ଆମର ଦୁହି ଲୋକର ମୁହଁ ପୁରା ସାମନା ସାମନି ହେଇଗଲା, ଏନ୍ତା ଭିତରେ ଗୁଟେ ହସିଟେ ହସି ଦେଲେ, ହଁ। ସେତେବେଲୁ ମୋର ମନଟା ଖାଲି ଘାରି ହଉଛି। ହଁ, ହେଇଥିବା। ଆରେ ସେ ଦେଖେଲା ମୁଇଁ ଦେଖେଲି, ନାଇଁ ଲାଗୁଛେ ୱେନ୍, ମତେ ନାଇଁ ଲାଗୁଛେ ୱେନ୍ ଗୋ ଦୂତୀ, ନାଇଁ ଲାଗୁଛେ ୱେନ୍। କେନ୍ କେନ୍ ବାର ପଡ଼ବା? କଟକେ? ବେଙ୍ଗଲୋର ନେମା ନା ହେଲେ। ଦୂତୀ, ସେ ଚିକନି କାଲି ଲୋହ ବାଙ୍ଗିରି ପୁଟକି ନନି କାର ଘରର ବୁଆ ସେ? ଆରେ କାର ଘରର ବୁଆ ସେନ୍ ଗୋ ଦୂତୀ, କାର ଘରର ବୁଆ ସେ? ଦୂତୀ। ଓଏ। ଆକ୍ଚୁଆଲ ସେମାନେ କାହାର ଘରରେ? ହଁ। ଆରେ କେନ୍ ପଡ଼ାନେ ତାଙ୍କର ଘର ଅଛେ? ହଁ। ଆର୍ ତାଙ୍କର ନାଁ କାଏଁ? ଟିକେ ପତା କରତ ବୋଇଲେ ବନେ ହେତା ଗୋ। ବାବୁ ଗୋ, ଖବର ଆନବାର ପଡ଼ବା। ହଁ। ହେଲେ, ହଁ, ସେ ଥିଲେ ସିନା। ଏବେ ସିନା ହେଇଯାଉଛେ, ସେ ବେଲେ ଆର୍ ଥିଲା କାଁ ଗୋ ପିଲା? ଆଗୋ ବାବୁ। ହଁ। ଆରେ ନହୁଆ ଛାନିଆ କାଲିଆ, ଆହ ବେଣୁଧର। ଆରେ ନହୁଆ ଛାନିଆ କାଲିଆ, ଆହ ବେଣୁଧର। କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ତୁଇ ଥରେ ବାକି ଆମର କଥା ମାନିକରି ଯାଇକରି ଆଇନ ଦିଅ ଗୋ ପିଲା, ହେ କଥା ମାନବା କେ। ହେ ପିଲା, ଯାହାକେ କହୁଛ, ନାଇଁ, ନାଇଁ, ନାଇଁ। ସେଟା ଗୋପପୁର ରାଧା। ମୁଇଁ ଯଦି ମୋର୍ ମାଇ ବୋଲତି, ତ ଯଦି ଆଗରୁ ଜାନିଥିତି, ଇ ମା ପରେ କାଲି ପୁଇକେ କାକେ ଡାକି ଦେତି। ହଁ। ଆଗୋ, ସେମାନେ କାହାର ଘରର, କେନ୍ ପଡ଼ା, ତାଙ୍କର ନାଁ କାଇନା ଟିକେ ପତା କରବ କା? ତମର ମନେ ମନେ ଜବରଦସ୍ତି। ହେଟା ତ କହୁଛେ, ହେଟା ତ କହୁଛେ ଗୋ, ହେଟା ତ କହୁଛେ କି ଯେ ତୁମେ ଯେନ୍ ହିସାରେ ଇଶାରା ଦେଲ, ହେଟା ଗୋପପୁର ସେ ରାଧା ବୃଷଭାନୁର ଝିଅ ହେଟା। ଅନ୍ୟ କିଏ ବୋଲୁଥିବ କେଁ? ଆରେ ନହୁଆ ଛାନିଆ କାଲିଆ, ଆହୋ ବେଣୁଧର। କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ, ହଁ। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତ ସେ ହିନସ୍ତା, ହେବୁ ଭାବଗ୍ରାହୀ। ଇ କଥା ଜାନଲେ ଲୋକ ହିନସ୍ତା କରବେ। ହଁ। କି ଔଷଧ ଏଡ଼େ ବଡ଼, ଏଡ଼େ ବଡ଼ ରଜା ଘରର ପିଲା ହେଇକରି ଇ କାମ ଯଦି କରବ ବେଲେ ଗୋପପୁରେ ଜାନଲେ କାଁ ବୋଲିକରି କହେବେ? ତୁମର ମା ବାପା ଆର୍ ବାଟ ଚାଲିବେ କାଁ, ମୁଡ ଟେକି ପାରବେ କାଁ ଗୋ ବାବୁ, ତୁମେ ଇ ଚଲନ ଶିଖୁଛ? କିଛି ନାଇଁ ହୁଏ। ବରଂ ମତେ ପଛେ ବିହା ହେଇଯାଅ, ମୁଇଁ ହେଲେ କେତେ। ଛି ପ୍ରଭୁ ରେ, ଏଇ କାଇଁ ଥିଲା ରେ ଆମର ଭାଗ୍ୟ ଏଇଟା ହେଇଛି। ମତେ ହେଲେ ଟିକେ ଆଡଜଷ୍ଟ କର। ତତେ ତ ମତେ ବୁଢା ଅସ୍କଟ ଲାଗ୍ସି ଗୋ। ଏ ମା, ବୁଢା ରିସ୍ମି ହଉଛନ୍ ଗୋ, ମୋରଟା ଫେର କେନ୍ ଆଡ଼େ କି। ମିଦମା ବସି ପାକେ ନାଇଁ ହେଲା। ହେଟା ତ କହୁଛେଁ। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତ ହିନସ୍ତା, ହେବୁ ଭାବଗ୍ରାହୀ। ଛାଡ଼ ଇ ଚଲନ ମଦନ ମୋହନ, ଛାଡ଼ ଇ ଚଲନ ମଦନ ମୋହନ, କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ। ହଁ। ତୁମେ ଏଡ଼େ ବଡ଼ ରଜା ଘରର ପୁଅ ହେଇକରି, ହଁ, ଇ ଚଲନ ମାର୍ଗ ଯଦି ଶିଖବ ବେଲେ, ଇ ଗୋପପୁରେ ତୁମର ମା ବାପା ଜାନଲେ, ବାକି ଗୋପପୁରେ ଯେତ୍କି ଅଛନ୍ ଜାନଲେ କାଁ ବୋଲିକରି କହେବେ? ଆଗୋ, କେହେ କିଛି ନି ଅଚିନ୍ତା। ହଁ? ହଁ। ନାଇଁ ଗୋ ବାବୁ, ତୁମେ ଇ ଚଲନ ଛାଡ଼ି ଦିଅ ହେଲା, ମତେ ତ ହେଟା ଭଲ୍ ଲାଗେ। କାଏଁଥି ଲାଗି? ମା, ତୁମେ ରଜା ଘରର ପିଲା ହେଇକି ଯଦି କହ, ବରଂ ତୁମର ମା ବାପାକେ କହ ଯେ ଗୁଟେ ବିହା ପଛେ କରିଦେବେ ଗୋ ବାବୁ। ଆର୍ କାହିଁ ହେଉଛନ ବୋଲେ ମତେ ହେଲେ ବିହା ହୁଅ, ମୁଇଁ ବୋଲେ ରାଜି ଅଛେଁ। ସଖା, ଦୂତୀ ଘରେ କାଏଁ ବୋଲଛନ୍? ଆରେ ତୁମର ମା ବାପାକେ ହେଲେ କହେ ତ ଯେ ଯୁଗଲଟେ ଦେଖି ଦେତେ, କେ ଆଣୁ ରାଣୀ ଛାଡ଼ି କରି ଆର୍ ଲଟକେ ଦେତେ ତମକେ ବୋଲଛନ୍। ହୟ। ସଖା ହୋ, ଯାର ଦ୍ୱାରା ଯେନ୍ କବାର୍ ହେସି, ତାହାକେ ସେଟା କୁହାଯାଏସି। ହଁ। ଆଗୋ ଦୂତୀ। ତାହେଲେ ଗୁଟେ କଥା ଗୋ। କାଣା ଗୋ ବାବୁ? ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ହେ ଦୂତୀ ଗୋ, ସ୍ୱର କରି କରି ମୁଇଁ। ହଁ, କହ ତ, କହ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ? ବିଲକୁଲ ନି। ଟୋଟାଲି ନାଇଁ। ଆହା। ମୁଟୁରୁ, ମୁଟୁରୁ, ମୁଟୁରୁ। ମା, ଏ ଭାଇ କେ କରମ ହେଲେ କଲା କା ଗୋ, ଲେହେଟି ହେଲେ ଘା। ଆରେ ମୁଲା, ମୁଲା ନି। ଆଗୋ, ଲେହେଟି କରି ଏନ୍ତା ହେଲେ ଘା କରିଦେଇଥିତା, ପିଲାର ମନ ଥଣ୍ଡା ହେଇଯିତା। ତୁଇ କାନୁ ମନ ମନିଟା ଯେନ୍ ଦେଖସୁ, ଟୋଚୋ, ଟୋଚୋ। ହଁ। ସଖା। ଆଗୋ ଦୂତୀ। ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ଦୂତୀ ଗୋ, ସ୍ୱର କରି କରି ମୁଇଁ, ସଜନୀ, ସ୍ୱର କରି କରି ମୁଇଁ। ହଁ। ଓଏ, ଓଏ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ? ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ? ଆହା। ଦୂତୀ, ଆମେ ଉପର ଘାଟେ ଗାଧୁଥାଉଁ। ହଁ। ଆର୍ ମୋର୍ ମାଇ ଘରେ ତମେ ତଲି ଘାଟେ ଗାଧୁଥାଉଁ। ହଁ। ଆମକେ ଟିକେ ଆଡ଼ ଆଖି ବି ଦେଖ ତ, ନାଇଁ ଦେଖିଲେ ଯେ। ବିଲକୁଲ, ବିଲକୁଲ ନି। ଟୋଟାଲି ନାଇଁ। ତାହେଲେ କେନ୍ତା କଲ ଗୋ ବାବୁ? କେନ୍ତା ହେଲା ଜାନିଛ? କେନ୍ତା ହେଲା? ଆଗୋ ଛାଡ଼ି ଦେଇଥିଲେ ତଲି ପନତେ, ଛାଡ଼ି ଦେଇଥିଲେ ତଲି ପନତେ ରେ, ଛାଡ଼ି ଦେଇଥିଲେ ତଲି ପନତେ। କେନ୍ତା କରି କାଁ ଗୋ ବାବୁ? ହଁ। ଯେତେବେଲେ ଝର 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 ଝରଣା ପାଣି ମଧ୍ୟରେ, ହଁ, ମୋର୍ ମାଇ ଘରେ ପନତ କାନିକେ ଛାଡ଼ି ଦେଇଥାନ୍ ନା ହୋ ସଖା। ହଁ, ଯେ ସେନେ କେନ୍ତା? ଟିଭି ଦେଖଲା ବାକି ଦେଖୁଛେ, ତାପରେ ମୁଇଁ ବେଲେ କଲର ଟିଭି ଲାଗିଛେ ବୋଲିଥିବ ନି କେଁ? ଆଗୋ ଦୂତୀ, ଯେତେବେଲେ ସେହି ପନତ ଜାଗାରୁ ହୁଲି ଯାଉଛେ, ହଁ, କାଣା ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ଆଗୋ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହେ ଚାପରେ ଖେଲୁଥିଲେ ହେତି ଝାଇଁ, ସତେ ଦେଖି ପାଇଛେ ମୁଇଁ। ଏ ମା। ଏ ମା, ଏଡ଼େ ଏଡ଼େ କେଁ? ଇ ମା ବୋଲ କାଁ ବୋଲେ ଜାନିଛ? କାଁ ବୋଇଲେ? ସଖା, ତୁମର ମାଇର ପନଥି ଯେନ୍ ଝୁରି ଝୁରା ଖେଲୁଛନ୍ ଛୁଆ ଛୁଆ ଝିମ୍ବ ଝୁରି। ହଁ। ଏନ୍ତା ବତରେ ଯଦି ଗୁଟେ ପାତଲ ଘଣ୍ଟା ହେତା, ୱା ଭାତ ନି କହନ। ଆଗୋ ଦୂତୀ, ଆରେ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହେଇଥିବା, ହେଇଥିବା, ହେଇଥିବା। ଚାପରେ ଖେଲୁଥିଲେ ହେତି ଝାଇଁ, ସତେ ଦେଖି ପାଇଛେ ମୁଇଁ। ହଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସ୍ୱର କରି କରି ମୁଇଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସ୍ୱର କରି କରି ମୁଇଁ। ଆଗୋ ଦୂତୀ, ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ହଁ। ଦୂତୀ ଗୋ, ଏଠାଏ ଡାକି ଆନବ କେଁ ଯାଇ, ହେ ତାକେ ଭଲ ପାଉଛେ ମୁଇଁ। ଦେଖ ଗୋ, ଇ ଅସ୍କଟିଆ ପିଲାକେ। କାଁ ହେଲା ଯେ? ଡାକି ଆନବ ଘା ବୁଝେ, ଭଲ ପାଉଛୁଁ ବୁଲଛୁ। ଇ ଭାଇ ଭଲ ପାଇବାଟା ଯାଇଛେ ଗାଁରେ ମା। କାଣା? ମୁଇଁ ଭଲ ପାଇବାରେ ସୋର ନି ପାଏ। ତୁଇ କାଣା କେ ସୋର ପାଇବୁ? ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ଏଠାଏ ଡାକି ଆନବ କେଁ ଯାଇ, ତାକେ ଭଲ ପାଉଛେ ମୁଇଁ। ହଁ। ହେ ଯାହାକେ ଦେଖିଛେଁ ତାହାକେ କହୁଛେଁ ସୋର କରି କରି ମୁଇଁ। ହେ ଯାହାକେ ଦେଖିଛେଁ ତାହାକେ କହୁଛେଁ ସୋର କରି କରି ମୁଇଁ। ଦୂତୀ, ତାହେଲେ ତୁମେ ଟିକେ ଯାଇକରି ଯଦି ମୋର ମାଇଁ ଘରକେ ଡାକି ଆନତ, ଆମର ଘରେ ବୁଲି ବୁଲା ଖାଏତେ ଗୋ, ତାହେଲେ ମତେ ବି ଭଲ ଲାଗତା, କାଏଁ ବୁଝଛେ?